ມາບໍ່ມາກໍບໍ່ໄດ້ແຫຼະ ເຮົາຄົນລາວ ไม่อยากมาจากประเทศไทย แต่ว่า ມັນຍຸບ ອັນສູນອົບພະຍົບເຂົາຍຸບ ເຂົາຜັກດັນກັບ ເຮົາກໍເລີຍຕ້ອງຈຳເປັນຕ້ອງມາ ແຕ່ໃນໃຈເຮົາໄມ່ຢາກມາ ຢູ່ທີ່ນັ້ນກໍຄືກິນດີຢູ່ດີຢູ່ແລ້ວ ແມ່ນແຫຼະ ຍາຍເຂົາກຳລັງຈະພູດແບບນັ້ນນະ ອໍ ເຂົາບອກວ່າປະເທດໄທດີນະທຸກຄົນນະ ນີ້ຄືຍາຍສອນ ແກັງສູນອົບພະຍົບ ແກັງສູນອົບພະຍົບ ເຂົາບອກວ່າປະເທດໄທດີມາກເລີຍ ຢູ່ແລ້ວມີຄວາມສຸກ ແຕ່ເຂົາໄມ່ຢາກກັບ ແຕ່ສູນອົບພະຍົບເຂົາຍຸບ ເຂົາກໍເລີຍຕ້ອງໄດ້ກັບ ທີ່ຈິງເຂົາໄມ່ຢາກກັບ ເຂົາບອກວ່າມີອາຫານໃຫ້ທານແບບເຍອະແຍະເລີຍ ຄົນໄທອະ ເອົາໃຫ້ແບບລັດຖະບານໄທອະນະ ຊ່ວຍເຫຼືອ ແລ້ວກໍດູແລແບບ ດູແລພີ່ນ້ອງ ເພື່ອນບ້ານດີມາກ ຢູ່ທີ່ສູນອົບພະຍົບ ຍາຍເຂົາກຳລັງຈະແບບບອກແບບນັ້ນນະນະຄະ ເຈັບເປັນເຂົາກໍເບິ່ງ ໄມ່ສະບາຍປ່ວຍ ເຂົາກໍດູແລດີເນາະ ໂຮງໝໍກໍຟຣີ ໂຮງບານກໍຟຣີ ເຂົາເບິ່ງຟຣີເບິດນະ ແມ່ນຫຍັງກໍໄດ້ ຟຣີເບິດບໍ່? ຟຣີເບິດຫັ້ນນະ ນ້ຳປາ ຖ່ານ ຄົບເບິດແຫຼະ ປາທູ ປາ ນ້ຳແຕ່ເຄື່ອງເຮືອນຂອງຊານ ເກືອ ແປ້ງນົວ ມັນສັກຄົບເບິດແຫຼະ ເພິ່ນເບິ່ງໃຫ້ນະ ດີທຸກຢ່າງ ເພິ່ນຊິເອົາມາແຕ່ໃສກິນ ເຮົາບໍ່ມີເງິນ ທີ່ລັດຖະບານໄທແຈກໃຫ້ກໍໄດ້ກິນ ເພາະເຮົາໄມ່ມີເງິນເນາະ ຄັນຄົນພີ່ນ້ອງໄປຕ່າງປະເທດອະ ຝາກມາລະ ໄດ້ກິນ ໄດ້ກິນ ເຮົາຊື້ກິນ ຊື້ເປັນ ເຮົາຢາກຊື້ທອງຊື້ຫຍັງກໍໄດ້ ໄດ້ ເຮົາມີເຂົ້າມີນະ ສະຫຼຸບປະເທດໄທກໍດີໃຊ່ໄໝ? ກໍດີເນາະ.